ຳກ່ອນ ປາດໃຫ້ຂ້ອຍ. ແຕ່ຂ້ອຍຕ້ອງເປັນຄົນແກະເອງ. ເຊືອນຕົງຕູດໃຫ້ດ້ວຍ. ໜ້າຊິໄດ້ສ່ຳນີ້ລະ. ເອົາອັນ ໄອ້ໃຈກາງອອກໃຫ້ນຳ. ຜ່າເຄິ່ງອີກ ອັນນັ້ນພໍແລ້ວ. ມັນຊິເກັບຖິ້ມກ່ອນ. ເອີ ເອີ ຕີຖົງໃຫ້ດ້ວຍນະ. ໂອເຄ ໂອເຄ. ເຈົ້າກໍເຊັດເອົາເດີ. ຈະມີກະຫຼາຍຢູ່ນະ. ເອີ ຫຼາຍ. ປາດອັນໄສ້ກາງມັນນະ. ກໍຊິໄດ້ກິນ ບັດຍາມກິນເດ ງ່າຍ ໆ ໂມ້ມເຂົ້າປາກ ງົບໆໆໆໂລດ. ເອີ ເພິ່ນນະບໍ່ຕ້ອງໄປລັກກິນນະ ທຸກວັນນະ. ເອີ ໄມ່ໃຊ່ທ່ຽວກິນອັນຈົນລູກບໍ່ໄດ້ກິນນະ ຄືລູກເວົ້ານະ. ມັນເຜົາມື້ກີ້ນີ້ກະ ລູກວ່າຍັງບໍ່ໄດ້ກິນເລີຍ ລູກວ່າ. ສົງສານລູກເດ້. ມາຖິ້ມໄວ້ກະຖິ້ມໄວ້ຈົນມັນແຫ້ງ ບັດກິນກະບອກວ່າບໍ່ໄດ້ກິນເລີຍ ຄືກັນນະ. ໂອ້ຍ ສອງປ່ຽງນີ້ກະບັກຫຼາຍເດ້ນີ້ ບໍ່ໃຊ່ນ້ອຍໆເດ້ນີ້. ເພາະວ່າຂ້າງໜຶ່ງນະ ກະລອກມັນກິນນະ ມັນກິນມັນກະເລີຍເຮັດໃຫ້ເປັນແຜ. ພໍເປັນແຜແລ້ວເພື່ອມັນສຸກແບບນີ້ ມັນກະເລີຍເສຍ ມັນກະເລີຍໄດ້ສ່ຳນີ້ແຫຼະ. ໄປບາດນີ້ ເອົາມາປາງຊີ້ບາດນີ້ ປາງຊີ້ແລ້ວແມ່ນບໍ່ ເພື່ອຊິໄດ້ກິນເບິ່ງ. ຂ້ອຍຜູ້ເຮັດນະ ບາງຄົນຜູ້ກິນນີ້ຄາວດຽວ ງ່າຍໆ ສະບາຍໆ ຫຍິບໃສ່ປາກ ຄ້ຽວໆ ແລ້ວກໍກືນ ແລ້ວກໍໄປນອນໄດ້. ມັນເຄື່ອງຊັກຜ້າສຽງດັງຂະໜາດນີ້ ຊິໄດ້ ຕ້ອງເອົາອອກຈັ່ງຊີ້ນີ້. ເອົາເມັດໄວ້ຄ່ອຍຕົ້ມ. ຫັ້ນເດ ເຫັນບໍ່ ເຫັນບໍ່ ຍັງມີຄົນມາສັ່ງຂ້ອຍວ່າເອົາເມັດໄວ້ໃຫ້ຕົ້ມອີກ ຈະເບິ່ງນີ້. ມັນແຊບເດ້ ເຈົ້າ. ຂ້ອຍຕ້ອງເອົາອອກຈັ່ງຊີ້ ແລ້ວທຸກຄົນກໍໃສ່ຕູ້ເຢັນໄວ້ນີ້ ເອົາມາໃສ່ກ່ອງໄວ້ຈັ່ງຊີ້ ເມັດກໍຕ້ອງແຍກໄວ້ໃຫ້ເພິ່ນ. ເຫັນບໍ່ ມັນຍັງບໍ່ຮອດຕູ້ເຢັນນະ ດຽວເບິ່ງ. ຂ້ອຍຕ້ອງຊິມດູກ່ອນ. ໂອ້ຍເນາະ. ຫວານນະ ເຮັດໃຫ້ແລ້ວ ຍາມແລງຂ້ອຍຈັ່ງມາຊິມອີກ. ທຳມະຊາດ. ຂ້ອຍຈະໄປເຮັດວຽກລະ. ນີ້ ປາງຊີ້ ເອົາເມັດອອກ ເປັນອັນຈົບພິທີ. ເຂົ້າກ່ອງ ຕຽມເຂົ້າຕູ້ເຢັນ. ຮຽບຮ້ອຍແລ້ວ ພຸ້ນ ທາງພຸ້ນກໍມາກິນແລ້ວພຸ້ນ. ໄດ້ປະມານນີ້ແຫຼະ ເສຍດາຍມັນຂະໜາດ ອັນ ກະລອກກັດມັນ ມັນກໍເລີຍເຫຼືອສ່ຳນີ້ແຫຼະ. ກໍພໍໄດ້ໃຫ້ຄົນກິນຢູ່ ເຫັນວ່າກໍດີ ຄົນນ້ອຍໆ ລຸກມາກິນແຕ່ເດິກແຕ່ເຊົ້າພຸ້ນ. ຂ້ອຍຊິເອົາໄປເກັບໃສ່ຕູ້ເຢັນແຫຼະ ໄດ້ແລ້ວ.